ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວເໝິດສູ່ຜູ້ສູ່ຄົນ. ມື້ນີ້ບ່າວຕົ້ນຢູ່ທີ່ບາງແສນທຸກຄົນ ຈັງຫວັດຊົນບູລີເນາະ ມາວັນໄຫຼ. ມື້ນີ້ເປັນວັນທີ 17 ເມສາ ປີ ພ.ສ. 2567 ເປັນຄັ້ງແລກຂອງບ່າວຕົ້ນ ແລະກະຄັ້ງແລກຂອງເພື່ອນໆສາມຄົນ. ບ່າວຕົ້ນມານຳກັນສາມຄົນມື້ນີ້ທຸກຄົນເນາະ ມາທ່ຽວວັນໄຫຼບາງແສນທຸກຄົນ. ຂ້າງຫຼັງຂອງບ່າວຕົ້ນນີ້ຄືເຈດີຊາຍທຸກຄົນເນາະ ການອອກແບບ ການ IQ ຂອງຄົນໄທນີ້ທຸກຄົນ ບ່າວຕົ້ນເຫັນແລ້ວກະອຶ້ງເນາະທຸກຄົນ ບ່າວຕົ້ນເຫັນແລ້ວກະອຶ້ງ ນີ້ທຸກຄົນ ພຸ້ນເນາະ. ຕອນນີ້ກະບ່າຍໂມງທຸກຄົນ ຄົນກະເລີ່ມຫຼິ້ນສົງການແລ້ວຢູ່ທີ່ບາງແສນເນາະ. ບ່າວຕົ້ນຊິພາພີ່ພານ້ອງເລາະໄປເບິ່ງເຈດີຊາຍເນາະທຸກຄົນ ເຈດີຊາຍ. ທຸກຄົນໄປເບິ່ງນຳບ່າວຕົ້ນເລີຍ. ນີ້ຄັບທຸກຄົນເນາະ ນີ້ ລາງວັນກຽດຕິຍົດເທດສະບານແສນສຸກ. ໂອ້ໂຫ ເຈດີວັດອຸໂມງທຸກຄົນເນາະ. ນີ້ ບ່າວຕົ້ນບໍ່ຮູ້ວ່າເພິ່ນໃຊ້ເວລາສ້າງຈັກມື້ເນາະທຸກຄົນເນາະ ເພິ່ນໃຊ້ເວລາສ້າງຈັກມື້ພີ່ນ້ອງເອີຍ. ໄປ ບ່າວຕົ້ນຊິພາໄປເບິ່ງເນາະ. ບ່ອນໃດທີ່ມີທະເລ ເປັນຫຍັງຄືມີຕົ້ນໝາກພ້າວທຸກຄົນເນາະ ເປັນຫຍັງຄືມີຕົ້ນໝາກພ້າວ? ເພາະວ່າໝາກພ້າວນີ້ຊອບນ້ຳເຄັມທຸກຄົນ ຊອບນ້ຳເຄັມ. ບາງຄົນອາດຊິຍັງບໍ່ຮູ້ເນາະ ສຳລັບຄົນລາວບາງຄົນອາດຊິຍັງບໍ່ຮູ້ວ່າເປັນຫຍັງໝາກພ້າວຄືຢູ່ໃນທະເລ ເພາະວ່າໝາກພ້າວນີ້ຊອບນ້ຳເຄັມທຸກຄົນເນາະ ຊອບນ້ຳເຄັມ. ກໍມາດູທຸກຄົນ. ນີ້ທຸກຄົນ ອັນນີ້ເພິ່ນເອົາຫຍັງສ້າງທຸກຄົນເນາະ. ມື້ນັ້ນບ່າວຕົ້ນໄປເຫັນຢູ່ສະໜາມຫຼວງ ບ່າວຕົ້ນເວົ້າຜິດເນາະວ່າເພິ່ນເອົາຟອງນ້ຳ ທີ່ຈິງແລ້ວບ່າວຕົ້ນຈະເວົ້າໂຟມນັ້ນແຫຼະທຸກຄົນ ໂຟມ ເພິ່ນເອົາໂຟມສ້າງເນາະ ແລ້ວກະໂລຍດ້ວຍຊາຍທຸກຄົນເອີຍ ເອົາການອອກແບບເນາະ. ວ້າວ ພີ່ນ້ອງເອີຍເນາະ ຄັ້ງແລກຂອງບ່າວຕົ້ນ ບຸນຮອດຍອດເຖິງພີ່ນ້ອງເອີຍ ບຸນຮອດຍອດເຖິງທີ່ໄດ້ມາທ່ຽວຊົມເນາະ. ອັນນີ້ຄືອະໄລທຸກຄົນ? ເຮືອສຸພັນນະຫົງແມ່ນບໍ່ພີ່ນ້ອງ? ເຮືອອີ່ຫຍັງນີ້? ອໍ ທຸກຄົນແຂ່ງຂັນກັນ ບໍ່ວ່າແຕ່ໂຮງແຮມ ຫ້າງຮ້ານ ຫຍັງຫຼາຍໆຢ່າງ ເພິ່ນແຂ່ງຂັນກັນສ້າງພີ່ນ້ອງ ແຂ່ງຂັນກັນສ້າງເນາະ. ຝັ່ງນັ້ນກໍຄືທະເລຄັບທຸກຄົນ ທະເລຄັບ. ໂອ້ໂຫ ທຸກຄົນ ອອກແບບໄດ້ສຸດຈິງໆ ພີ່ນ້ອງເອີຍເນາະ. ນີ້ ທຸກຄົນເພິ່ນເອົາ ໂອ້ ອັນນີ້ຊາຍທຸກຄົນ ຊາຍແທ້ໆເລີຍ ອັນນີ້ຊາຍແທ້ໆເລີຍທຸກຄົນ. ແລ້ວເພິ່ນເອົາສີມາພົ່ນທຸກຄົນ ພົ່ນດ້ວຍສີ ມັນແບບກົມກືນກັບທຳມະຊາດເລີຍທຸກຄົນ. ເທດສະບານຕຳບົນບາງພະທຸກຄົນ. ອີ່ຫຍັງອັນນີ້ ຄືອີ່ຫຍັງທຸກຄົນ? ໂລມາ ໂລມາທຸກຄົນ ໂລມາ ໂລມາຄັບທຸກຄົນ ນີ້ຄືໂລມາ. ອັນນີ້ສະແກນ ສະແກນ ມີສະແກນດ້ວຍຄັບທຸກຄົນເນາະ. ການທ່ອງທ່ຽວແຫ່ງປະເທດໄທ ສຳນັກງານພັດທະຍາທຸກຄົນ. ສະຫວັດດີຄ່ະ ເນີ່ຍ ເທີໄມ່ສົງສານເຂົາເຫຣີເນີ່ຍ ໃຫ້ສັນມາເປັນເພື່ອນເຂົາ. ສັນມາແລ້ວໄດ້ຕັງນະເທີ ໄມ່ໃຊ່ວ່າມາທ່ຽວເສີຍໆ. ນີ້ພີ່ນ້ອງ ໂອ້ໂຫ ທຸກຄົນ ດູຝັ່ງນີ້ຄັບພີ່ນ້ອງ ດູຝັ່ງນີ້ຄັບ. ບ່າວຕົ້ນຊິພາມາເບິ່ງຫຼາຍໆບ່ອນ. ເທດສະບານຕຳບົນນາປ່ານີ້ ຖ້າບ່າວຕົ້ນບໍ່ຮູ້ ຖ້າບ່າວຕົ້ນບໍ່ໄດ້ມາທ່ຽວວັນໄຫຼບາງແສນ ບ່າວຕົ້ນກໍຈະບໍ່ຮູ້ວ່າຢູ່ໃນຈັງຫວັດນີ້ມີຕຳບົນນາປ່າທຸກຄົນເນາະ. ສວນອະນຸລັກແຫ່ງການອອມ ເປັນລູກຄ້າເຮົາເທົ່າກັບຊ່ວຍສັງຄົມ. ໂອ້ ທຸກຄົນເອີຍ ນີ້ ເຮົາເບິ່ງທາງນີ້ພີ່ນ້ອງ. ປີ ພ.ສ. 2568 ບ່າວຕົ້ນໄດ້ມາທ່ຽວຫາດບາງແສນເປັນຄັ້ງແລກໃນຊີວິດທຸກຄົນ. ບ່າວຕົ້ນເຂົ້າມາທຳງານໃນປະເທດໄທເກືອບໆ 20 ປີ ແຕ່ບ່າວຕົ້ນບໍ່ເຄີຍມາຫາດບາງແສນ. ມື້ນີ້ກໍບຸນຮອດຍອດກ້ຽວເນາະທຸກຄົນ ບຸນຮອດຍອດເຖິງ ກໍຂໍບຸນຂອບຄຸນປະເທດໄທ ຂອບບຸນຂອບຄຸນເພື່ອນຄົນໄທ, ຂອບບຸນຂອບຄຸນຖະໜົນປະເທດໄທ, ຂອບບຸນຂອບຄຸນຄົນໄທເນາະ ທີ່ຜັກດັນໃຫ້ບ່າວຕົ້ນມາເຖິງຈຸດນີ້ເນາະທຸກຄົນເນາະ. ແຂ່ງຂັນກັນສ້າງຈິງໆ ພີ່ນ້ອງເອີຍ, ແຂ່ງຂັນກັນສ້າງຈິງໆເນາະ. ໂອ້ ນັ້ນຫາດບາງແສນນະທຸກຄົນ, ຫາດບາງແສນເນາະ. ໂອ້ໂຫ ຄົນໃດທີ່ບອກວ່າ ບ່າວຕົ້ນ ມາທ່ຽວທະເລແລ້ວເອົານ້ຳທະເລໄປຝາກແດ່ເດີ, ບ່າວຕົ້ນວ່າຊິເອົາຈັກຂວດເນາະ, ບ່າວຕົ້ນຊິຮ່າຍໃສ່ຂວດໄປໃຫ້ເນາະ. ເພິ່ນຫາມີດອກເວົ້າຫຍອກ ວ່າໄປທ່ຽວທະເລແລ້ວເອົານ້ຳທະເລມາຝາກແດ່ ຊິໄປເຮັດອັນຢາວ່າຊັ້ນເດ. ບ່າວຕົ້ນຢາກຖາມວ່າເອົາຈັກຂວດເນາະ. ໂອ້ ນີ້ທຸກຄົນ ເທດສະບານເມືອງອ່າງສິລາ ເມືອງອ່າງສິລາ. ອ່າງສິລານີ້ ບ່າວຕົ້ນໄດ້ຍິນຕັ້ງແຕ່ເພິ່ນຂາຍກຸ້ງ ຂາຍປາໝຶກເນາະທຸກຄົນເນາະ. ອັນນີ້ກໍມີກຸ້ງ ມີປາໝຶກທຸກຄົນ ນີ້. ມະຫາວິທະຍາໄລເທັກໂນໂລຢີລາຊະມົງຄົນຕາເວັນອອກ ທຸກຄົນ. ສະອາດນະຄັບທຸກຄົນ ຫາດບາງແສນ ສະອາດໄມ່ແພ້ໃຄນະຄັບຜົມ. ນີ້ ວ້າວ ພີ່ນ້ອງ ວ້າວ ພີ່ນ້ອງເອີຍ. ນີ້ຄືວັນສຸດທ້າຍສຳລັບວັນໄຫຼບາງແສນແລ້ວຄັບທຸກຄົນ ວັນທີ 17 ເນາະ ວັນທີ 17 ວັນສຸດທ້າຍແລ້ວຄັບ. ເຈີກັນອີກປີໜ້າພີ່ນ້ອງເອີຍ ເຈີກັນອີກປີໜ້າເນາະ. ຖ້າຜູ້ໃດແບບວ່າຊິມາ ຕອນນີ້ຍັງທັນເດີທຸກຄົນເດີ ຖ້າມື້ອື່ນມາບໍ່ມີແລ້ວ. ເຈີກັນອີກທີກັບພຸ້ນແຫຼະ ປີໜ້າພຸ້ນລະ. ໂອ້ໂຫ. ວ້າວ ທຸກຄົນ. ຝຣັ່ງຕ່າງຊາດຮູ້ຈັກສົງການປະເທດໄທ ກໍເພາະປະເທດໄທເຮັດແບບນີ້ແຫຼະທຸກຄົນ ເພິ່ນຍັງຮູ້ຈັກ ເພິ່ນຍັງຈົດຈຳສົງການປະເທດໄທເນາະ. ຖ້າຄິດວ່າປະເທດອື່ນຈະເຄມ ຂະເໝນຈະເຄມບໍ່ ຫຼືປະເທດອື່ນຊິເຄມບໍ່ ບ່າວຕົ້ນບອກເລີຍວ່າ ໃຫ້ສ້າງໄອເດຍໃຫ້ບັນເຈີດກວ່ານີ້ກ່ອນ ສ້າງໄອເດຍ ສ້າງໄອເດຍໃຫ້ມັນຫຼູ ຫຼືວ່າໃຫ້ມັນໜ້າສົນໃຈກວ່າປະເທດໄທກ່ອນເນາະທຸກຄົນ ກ່ອນຊິເຄມນະ. ບ່າວຕົ້ນວ່າບໍ່ເຊື່ອວ່າຊິເຄມໄດ້ ນີ້ແຫຼະ. ວ້າວ ທຸກຄົນ. ຫາດບາງແສນ ນີ້ຫຼືຫາດບາງແສນ? ທຳໄມສວຍງາມຈັງເລີຍທຸກຄົນ? ເປັນຫຍັງຄືສວຍຄືງາມແທ້ທຸກຄົນ? ວ້າວ ບ່າວຕົ້ນຊິຍ່າງໄປທາງພຸ້ນບາດນີ້ທຸກຄົນ. ບ່າວຕົ້ນຈະເດີນໄປທາງນູ້ນຄັບທຸກຄົນ ເດີນໄປພຸ້ນເນາະ. ພາພີ່ພານ້ອງໄປເບິ່ງຄົນທາງນັ້ນຫຼາຍແທ້ທຸກຄົນ. ໂອ້ ແບບນີ້ເນາະທຸກຄົນ ແບບວ່າເພິ່ນເວົ້າວ່າທະເລມີຂຶ້ນມີລົງກໍແບບນີ້ເນາະ ທະເລມີຂຶ້ນມີລົງແບບນີ້ນີ້ເອງ. ໂອ້ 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 ພີ່ນ້ອງ ໂອ້ ແມ່ນຫຍັງເນາະບາດນີ້ທຸກຄົນ. ທຸກຄົນ ອະໄລນະ? ໂອ້ ແບບນີ້ກໍມີດ້ວຍ. ວ້າວ ໂອ້ໂຫ ທຸກຄົນ. ໂອ້ໂຫ ສວຍຈິງໆ ພີ່ນ້ອງເອີຍ ມັນສວຍຈິງໆ ເຈດີ. ຄັນພາສາບ້ານບ່າວຕົ້ນເຂົາຮ້ອງວ່າທາດນັ້ນແຫຼະເນາະ ທຸກຄົນເນາະ ທາດ ແຕ່ປະເທດໄທເພິ່ນຮ້ອງເຈດີ. ວ້າວ ສຸດຍອດຈິງໆ ຄັບທຸກຄົນ ສຸດຍອດຈິງໆ ຄັບ. ບ່າວຕົ້ນຢາກຮູ້ວ່າໃຜລິເລີ່ມກ່ອນເນາະທຸກຄົນ ອອກແບບ ມີມາແຕ່ຈັກປີແລ້ວເນາະ ເຈດີຊາຍເນາະທຸກຄົນ ເຈດີຊາຍທີ່ຫາດບາງແສນ. ບ່າວຕົ້ນຢາກຮູ້ວ່າເພິ່ນຈັດມາແລ້ວຈັກປີເນາະ ແບບນີ້ທຸກຄົນ ຈັດມາແລ້ວກີ່ປີຄັບທຸກຄົນ. ນີ້ຄັບ ນີ້ຄັບ. ໂອເຄຄັບ ພີ່ນ້ອງທຸກຄົນ ຕິດຕາມບ່າວຕົ້ນ EP ຕອນຕໍ່ໄປຄັບ. ສຳລັບ EP ນີ້ ບ່າວຕົ້ນຂໍລາພີ່ນ້ອງໄປແລ້ວທຸກຄົນເນາະ. ນີ້ຄືຫາດບາງແສນ ຈັງຫວັດຊົນບູລີ ເປັນຄັ້ງແລກຂອງບ່າວຕົ້ນ ແລະກໍເພື່ອນໆ ມາດ້ວຍກັນສາມຄົນຄັບ. ຂອບຄຸນປະເທດໄທຄັບຜົມ.